କଳାହାଣ୍ଡି ଜୁନାଗଡ଼ ଘଟିଆ ଗାଁରେ ନାବାଳିକାଙ୍କୁ ଦୁଷ୍କର୍ମ ପରେ ହତ୍ୟା ଅଭିଯୋଗ। ଘଟଣାର 5 ଦିନ ପରେ ବି ପୋଲିସର ଆକ୍ସନ ଶୂନ। ପୋଲିସ କହୁଛି ଏହା ହତ୍ୟା ନୁହେଁ, ଆତ୍ମହତ୍ୟା। ନ୍ୟାୟ ଭିକ୍ଷା କରିଛନ୍ତି ଗରିବ ଦଳିତ ପରିବାର। ଦଳିତ ଛାତ୍ରୀ ବୋଲି ଘଟଣାକୁ ଚାପି ଦେବା ପାଇଁ ଉଦ୍ୟମ ହେଉଥିବା ସଙ୍ଗୀନ ଅଭିଯୋଗ ଆଣିଛି ପରିବାର। କଳାହାଣ୍ଡି ବିଜେପି ଏସସି ମୋର୍ଚ୍ଚା ନାବାଳିକାଙ୍କ ପରିବାରକୁ ଭେଟିଥିବା ବେଳେ ଘଟଣାର 5 ଦିନ ପରେ ବି ପୋଲିସ କାହିଁକି କିଛି ଆକ୍ସନ ନେଉନି? ଦୁଷ୍କର୍ମ ଆଉ ହତ୍ୟା କରାଯାଇଥିବା ପରିବାର ଲୋକେ ଅଭିଯୋଗ କରିଥିଲେ ବି ପୋଲିସ କାହିଁକି ଏହାକୁ ଆତ୍ମହତ୍ୟା ପ୍ରମାଣ କରିବା ପାଇଁ ଚାହୁଁଛି, ତାକୁ ନେଇ ବର୍ତ୍ତମାନ ବଡ଼ ପ୍ରଶ୍ନବାଚୀ ସୃଷ୍ଟି ହୋଇଛି। 16 ତାରିଖ ସ୍କୁଲ ଯାଇଥିଲା। 1 ବଜେ ଖାଇ ଛୁଟି ହେଲା ପରେ ଏନେ ଘରକେ ନେଇ ଆସଲା। ହଁ। ଘରକେ ନେଇ ଆସଲା ପରେ ଟୁକିଲ୍ ମାନେ ଆସଲା, ମୋ ଟୁକିଲ୍ ମାନକେ ପଚରାଲି ଯେ ସମସ୍ତ ଝିଅ ଯେନ୍ତା ଆସଲ, ମୋର୍ ଝିଅ କାହିଁ ଗଲା ବୋଲି ପଚାରଲି ଯେ ଝିଅମାନେ ଆସୁଥିବା ବୋଲି କହେଲେ। ଆସୁଥିବା ବୋଲି କହେଲାକେ ମୁଇଁ ସାଙ୍ଗେ ସାଙ୍ଗେ ସ୍କୁଲକେ ଗଲି। ସ୍କୁଲକେ ଯାଇକରି ପଚାରଲି ଆଜ୍ଞାକେ, ଆଜ୍ଞା, ସବୁ ଝିଅ ତ ଗଲେ, ମୋର୍ ଝିଅ କେନ୍ତା ନେଇ ଗଲା ବଏଲାକେ ଆଜ୍ଞା କହେଲେ ଯେ ଅଧା ଦୂର୍ ମୁଇଁ ନେଇକରି ଛାଡ଼ିଛେଁ, ଯେନ କୁର୍ଲା ଅଛେ ସେ ପାଖ୍କେ ନେଇକରି ଛାଡ଼ିଛେଁ। ସେନ ଝିଅ ଘରକେ କେନ୍ତା କରି ନେଇ ଯିବା, ଯାଇ ତ ଥିବା ବଏଲାକେ ନାଇଁ, ମୋର୍ ଝିଅ ଯଦି ଯାଇଥିବା ବେଲେ ମୁଇଁ କାହିଁକି ଖୋଜି ଆସ୍ତି ଆଜ୍ଞା ବୋଲିକରି ସେମାନକେ କହିକରି ଆସିଛେଁ। ସନ୍ଦେହ ଅଶ୍ବିନ ନାଗ ମାଷ୍ଟର, ମୋର୍ ସନ୍ଦେହ ମାନେ ସୁରୋଜ ହଁସ ଗଉଡ଼ ପିଲା, ମୋର୍ ସନ୍ଦେହ ଦୟା ଗଉଡ଼ ପିଲା, ମୋର୍ ସନ୍ଦେହ ବିକି ମାଲି ପିଲା। ଏମାନକେ ଆପଣ? ମୋର୍ ଫୁଲ୍ ସନ୍ଦେହ। ଚାରି ଜଣ ସାଙ୍ଗେ ଆସୁଥିଲୁ। ସୁରଜ ବାବା ପିଲା ଗୁଟେ ହ୍ୟାଣ୍ଡେଲକେ ଧରଲା, କହୁଛେ ଆମେ ପଲେଇ ଆସୁଛୁ।